नमस्कार। आज हूँ जानुरी 4 शनिवार मु आपणों नहीं आसी अमित ओडिया टीवी रे। आज सकाल ताजा खबर आसतु जानिबा आज खबर गुड़िक। चीन रे पुणी एक भूताणु संक्रमण को नहीं हाहाकार स्थिति सामना को आसी। कोरोना महामारी 5 वर्ष पर चीन रे पुणी एक रहस्यमय भाइरस आतंक खेलाई देइछि। ह्यूमन मेटान्यूमो भाइरस समेत आउ एक नुआ भूताणु चीन रे चिंता बढ़ाई। भूताणु व्यापीवा खबर पर विश्वव्यापी संक्रमण संभावना थिबारु विश्व स्वास्थ्य संगठन खूब शीघ्र ए बाबद निर्देशावली जारी करने संभावना रही। वर्तमान सुधा चीन रे 7,834 संक्रमण और 170 जन मृत्यु रेकर्ड कर जाइछि। परवर्ती खबर पुणी ओडिशा को आसिला गुरपतवंत सिंह पनुर धमक। प्रवासी भारतीय दिवस व्याघात पाई देइछि धमक। जड़े सांबादिक निकट को आसी धमकपूर्ण वीडियो मेल। आसंता 8 तारिख भुवनेश्वर हेबाकु जाउछि प्रवासी भारतीय सम्मिलनी। विमान बंदररू जनता मैदान पर्यंत सतर्क रहिबाकु धमक दिया देइछि पनु। परवर्ती खबर सरकार कले बड़ घोषणा। एही दिन अकाउंट को आसिबो पीएम किसान टंका। खूब शीघ्र चाषी एक खुशी खबर देवाकू जाउछंती मोदी सरकार प्रधानमंत्री किसान सम्मान निधि योजनार किस्ती देवाकू जाउछंती, जहाँ बहु संख्यारे चाषी को उपकृत करिबो। फेब्रुआरी 1 उपस्थापित हेबाकू थिबा पूर्ण बजेट रे 19तम किस्ती राशि कृषक माननकू मिली पारे। परवर्ती खबर भारतीय जीवन बीमा निगम पूर्व मध्य क्षेत्र पक्षरु लोकनायक जयप्रकाश नारायण हॉस्पिटल पाटना को एलआईसी पक्षरु स्ट्रेचर ट्रॉली एवं व्हील चेयर प्रदान कर जाइछि। एलआईसी रो क्षेत्रीय प्रबंधक श्रवण कुमार उपस्थित रही हॉस्पिटल निर्देशक डॉक्टर सुभाष चंद्र को एही सामग्री गुड़ी को हस्तांतर करथिले। परवर्ती खबर विभिन्न राज्य पर निर्वाचन अधिकारी घोषणा कला बीजेपी। ओडिशा दायित्व रे संजय जयसाल। भारतीय जनता पार्टी देशर अनेक राज्य रे प्रदेश अध्यक्ष एवं राष्ट्रीय परिषद सदस्य निर्वाचन पर बीजेपी निर्वाचन अधिकारी जारी करिछि। लोकसभा निर्वाचन 2024 फलाफल पर एही आगामी राज्य निर्वाचन पर प्रस्तुति दृष्टि रखी बीजेपी एही निष्पत्ति नेछि। तेबे एहारी भितरे संजय जयसाल को ओडिशा निर्वाचन अधिकारी भावे चयन करा जाइछि। परवर्ती खबर तमिलनाडुर कोयम्बाटूर शुक्रवार सकाले एक एलपीजी टैंकर दुर्घटनार सम्मुखीन होइतिला। एहा परे टैंकरू गैस लीक हेबा आरंभ हेबा फलरे उद्धारकारी दल तुरंत घटनास्थल रे पहुंचिथिले। ଏହି घटना कोयम्बाटूर अपिलीपालायम फ्लाईओवर रे घटिछि। परवर्ती खबर मालकानगिरी विमान चलवा नहीं द्वंद्व अंचलवासी। वर्षक पूर्व पूर्वतन मुख्यमंत्री नवीन पट्टनायक अति तरबरिया भावे मालकानगिरी विमान बंदर को उद्घाटन करथिले। 1 वर्ष बीतवा पर मध्य अवस्था यथा पूर्व तथा परह स्थिति देखिबाकू मिलिछि। रनवे रे विमान बदल रे चालुछंती गाईगोरु। भांगिथिबा पाचेरी स्थाने स्थाने एबे भी पड़ी रहितबा बेले किछि पाचेरी रे मरामती कार्य जारी रहिछि। परवर्ती खबर एणिकी मंदिर पूजकों को मिलिब मासकू 18,000। मासक परे दिल्ली विधानसभा निर्वाचन। भोटर को आकृष्ट करने को प्रमुख 3 दल बीजेपी कांग्रेस और आप नुआ नुआ रणनीति अपनाउछंती। हेले केजरीवाल ब्राह्मण को नहीं जो घोषणा करिसंती ताहाकू नहीं आलोचना और चर्चा चली। परवर्ती खबर 5 तारिख रविवार दिन भुवनेश्वर रे पालित हेब पथ उत्सव। सकाल 6टारू दुलुकिब राजधानी। विगत वर्ष मानक दृष्टि रखी नुआ ढंग और नुआ रूप में पालन करने को लक्ष्य रखिछि बीएमसी। एने बीएमसी सोशल मीडिया रे सूचना देइछि। डिसेम्बर 22 तारिख रे पथ उत्सव हेबार थिला, हेले लगाण वर्षा को दृष्टि रखी बीएमसी पथ उत्सव। परवर्ती खबर गंधमार्दन रे सुखी जाउछि प्राकृतिक जलस्रोत। बिगिड़ी जाइछि बलांगीर जिल्लार पाणीपाग। गत डिसेम्बर रे शीत गायब हो जाइथिबारु एबे 2 दिन हेला शीत हेउछि। जंगल गुड़िकरे प्राकृतिक जलस्रोत सुखी जाइथिबारु जंगल रे जीवजंतु मध्य घोर असुविधा रे अछंती। परवर्ती खबर वर्ष आरंभरू हाथी उपद्रव। गाँव रे पशि जणकू कचाड़ी मारिला दंता। 2 जण हेले गुरुतर।
ଏହିଭଳି ଘଟଣା ଘଟିଛି ମୟୂରଭଞ୍ଜ ଜିଲ୍ଲା ବଡ଼ସାହି ଓ କରଞ୍ଜିଆ ବ୍ଲକ ଅଞ୍ଚଳରେ ବଡ଼ସାହି ବ୍ଲକ ଧାନପୋତା ଗାଁରେ ପଶି ଏକ ଦନ୍ତା ହାତୀ ଜଣକୁ କଚାଡ଼ି ମାରିଥିବା ବେଳେ ଆଉ 2 ଜଣ ଗୁରୁତର ଆହତ ହୋଇଛନ୍ତି। ଏହାକୁ ନେଇ ବନ ବିଭାଗ ବିରୋଧରେ ତୀବ୍ର ଅସନ୍ତୋଷ ଦେଖାଦେଇଛି। ପରବର୍ତ୍ତୀ ଖବର, ଖୁବ୍ ଶୀଘ୍ର ପୂରଣ ହେବାକୁ ଯାଉଛି ଓଡ଼ିଶାର ନୂଆ ଅନ୍ତର୍ଜାତୀୟ ବିମାନ ବନ୍ଦରର ସ୍ୱପ୍ନ। ମହାପ୍ରଭୁ ଶ୍ରୀ ଜଗନ୍ନାଥଙ୍କ କ୍ଷେତ୍ର ପୁରୀରେ ତିଆରି ହେବାକୁ ଥିବା ବିମାନ ବନ୍ଦରକୁ ଖୁବ୍ ଶୀଘ୍ର ନୀତିଗତ ମଞ୍ଜୁରୀ ମିଳିବ। ଆରମ୍ଭ ହେବ ଜମି ଅଧିଗ୍ରହଣ। କେନ୍ଦ୍ର ସରକାର ଦେଶର 3ଟି ନୂଆ ବିମାନ ବନ୍ଦର କାର୍ଯ୍ୟ ଆଗକୁ ବଢ଼ାଇବା ଲାଗି ସବୁଜ ସଂକେତ ଦେବା ଉପରେ ବିଚାର କରୁଛନ୍ତି। ସେଥିରେ ପୁରୀ ବିମାନ ବନ୍ଦର ନାମ ରହିଛି। ପରବର୍ତ୍ତୀ ଖବର, ପ୍ରବାସୀ ଭାରତୀୟ ଦିବସ। 45ଟି ଦେଶରୁ 1493 ଜଣ ପ୍ରବାସୀ ପଞ୍ଜୀକରଣ କଲେଣି। 8 ତାରିଖରୁ ରାଜଧାନୀରେ ଆରମ୍ଭ ହେବାକୁ ଥିବା 18ତମ ପ୍ରବାସୀ ଭାରତୀୟ ଦିବସରେ 45ରୁ ଅଧିକ ଦେଶରେ ବାସ କରୁଥିବା ପ୍ରବାସୀ ଭାରତୀୟ ଯୋଗ ଦେବେ। ଏଥିପାଇଁ ପ୍ରବାସୀ ଭାରତୀୟଙ୍କ ମଧ୍ୟରେ ଉତ୍ସାହ ଦେଖିବାକୁ ମିଳୁଛି। ଏହି କାର୍ଯ୍ୟକ୍ରମରେ ଯୋଗ ଦେବାକୁ ଥିବା ପ୍ରବାସୀଙ୍କୁ ରାଜକୀୟ ଆତିଥ୍ୟ ପ୍ରଦାନ କରିବାକୁ ରାଜ୍ୟ ସରକାର ସମସ୍ତ ପ୍ରସ୍ତୁତି ପ୍ରଦାନ କରୁଛନ୍ତି। ପରବର୍ତ୍ତୀ ଖବର, 8ଟି ବମ୍ ଉଦ୍ଧାର କରି ନିଷ୍କ୍ରିୟ କଲେ ଯବାନ। ମାଲକାନଗିରି ଜିଲ୍ଲା ସୀମାନ୍ତ ବିଜାପୁର ନୂଆବର୍ଷ ଅବସରରେ ଯବାନଙ୍କୁ ମିଳିଛି ବଡ଼ ସଫଳତା। ମାଓବାଦୀ ଖଞ୍ଜିଥିବା 8ଟି ଆଇଡି ବୋମାକୁ ପୃଥକ ପୃଥକ ସ୍ଥାନରୁ ଉଦ୍ଧାର କରି ନିଷ୍କ୍ରିୟ କରିଛନ୍ତି ଯବାନ। ସୂଚନା ଅନୁଯାୟୀ ମାଓ ଦମନ ଲାଗି ଛତିଶଗଡ଼ର ବାସଗୁଡ଼ା ଥାନା ଅନ୍ତର୍ଗତ ତିମାପୁର ଅଞ୍ଚଳରେ କୋବରା ଯବାନମାନେ ତଲାସୀ ଅଭିଯାନ କରୁଥିଲେ। ଏହି ସମୟରେ ମାଓବାଦୀମାନେ ଯବାନଙ୍କୁ ଟାର୍ଗେଟ କରି ଖଞ୍ଜିଥିବା 6ଟି ଆଇଡି ବୋମାକୁ ଯବାନମାନେ ଠାବ କରିଥିଲେ, ଯାହାକୁ ସୁରକ୍ଷିତ ଭାବେ ଉଦ୍ଧାର କରି ଯବାନମାନେ ଘଟଣାସ୍ଥଳରେ ହିଁ ସେଗୁଡ଼ିକୁ ନିଷ୍କ୍ରିୟ କରିଥିଲେ। ପରବର୍ତ୍ତୀ ଖବର, ଆଜିଠାରୁ କୃଷି ଓଡ଼ିଶା 2025 ଆରମ୍ଭ। ଯୋଗ ଦେବେ 10,000 କୃଷକ। ଓଡ଼ିଶା ସରକାରଙ୍କର କୃଷି ଓ କୃଷକ ସଶକ୍ତିକରଣ ବିଭାଗ ଦ୍ୱାରା ଆଜିଠାରୁ 3 ଦିନ ପର୍ଯ୍ୟନ୍ତ ଭୁବନେଶ୍ୱର ବରମୁଣ୍ଡା ବିଜୁ ପଟ୍ଟନାୟକ ଖେଳ ପଡ଼ିଆରେ କୃଷି ଓଡ଼ିଶା 2025ର ଆୟୋଜନ ହେବାକୁ ଯାଉଛି। ଏହି ସମାରୋହ ଆଜି ଦିନ 11ରେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କ କରକମଲରେ ଉଦ୍ଘାଟନ ହେବ। ଉପମୁଖ୍ୟମନ୍ତ୍ରୀ ତଥା କୃଷି ଓ କୃଷକ ସଶକ୍ତିକରଣ ମନ୍ତ୍ରୀ କନକ ବର୍ଦ୍ଧନ ସିଂହଦେଓଙ୍କ ସମେତ ବହୁ ମାନ୍ୟଗଣ୍ୟ ବ୍ୟକ୍ତି ଉଦ୍ବୋଧନ ଦେବେ। ପରବର୍ତ୍ତୀ ଖବର, ମିଶାବନ୍ଦୀଙ୍କୁ ମିଳିବ 20,000 ଟଙ୍କା ପେନସନ। ସ୍ୱାଧୀନତା ସଂଗ୍ରାମୀଙ୍କ ପେନସନ ରାଶି ବି ବଢ଼ାଇଲେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ। ମିଶା ଆଇନରେ ଗିରଫ ହୋଇଥିବା ସଂଗ୍ରାମୀଙ୍କୁ ମାସିକ 20,000 ଟଙ୍କା ପେନସନ ପ୍ରଦାନ କରାଯିବ ବୋଲି ଗତକାଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଏହି ଘୋଷଣା କରିଛନ୍ତି। ଜରୁରୀକାଳୀନ ପରିସ୍ଥିତିକୁ ଗଣତନ୍ତ୍ରର ଏକ କଳାଦାଗ ବୋଲି ମୁଖ୍ୟମନ୍ତ୍ରୀ ବର୍ଣ୍ଣନା କରିଥିଲେ। ସୂଚନାଯୋଗ୍ୟ ଯେ ଦେଶର ବିଭିନ୍ନ ବିଜେପି ଶାସିତ ରାଜ୍ୟରେ ମିଶାବନ୍ଦୀଙ୍କ ପାଇଁ ପେନସନ ବ୍ୟବସ୍ଥା ଲାଗୁ ହୋଇଛି। ପରବର୍ତ୍ତୀ ଖବର, ଶିମିଳିପାଳ ବ୍ୟାଘ୍ର ଅଭୟାରଣ୍ୟରୁ ଜିନତକୁ ଫେରାଇ ଆଣିବାକୁ ପାଖାପାଖି 60 ଲକ୍ଷ ଟଙ୍କା ଖର୍ଚ୍ଚ ହୋଇଛି। ପଶ୍ଚିମବଙ୍ଗ ସରକାର ସବୁଠାରୁ ଅଧିକ 35 ଲକ୍ଷ ଟଙ୍କା ଖର୍ଚ୍ଚ କରିଥିବା ବେଳେ ଓଡ଼ିଶା ସରକାର ପ୍ରାୟ 20 ଲକ୍ଷ ଓ ଝାଡ଼ଖଣ୍ଡ ସରକାର ପ୍ରାୟ 3 ଲକ୍ଷ ଟଙ୍କା ଖର୍ଚ୍ଚ କରିଛନ୍ତି। ପରବର୍ତ୍ତୀ ଖବର, ଆସନ୍ତା ସପ୍ତାହରେ ଘୋଷଣା ହେବ ଦିଲ୍ଲୀ ବିଧାନସଭା ନିର୍ବାଚନର ତାରିଖ। ଜାଣନ୍ତୁ କେବେ ହେବ ଭୋଟିଂ। ଆଗାମୀ ସପ୍ତାହ ଆରମ୍ଭରେ ବିଧାନସଭା ନିର୍ବାଚନର କାର୍ଯ୍ୟକ୍ରମ ଘୋଷଣା ହୋଇଯିବ। ନିର୍ବାଚନ ଆୟୋଗରେ ଉଚ୍ଚପଦସ୍ଥ ସୂତ୍ର ମୁତାବିକ 12ରୁ 14 ଫେବୃଆରୀ ମଧ୍ୟରେ ମତଦାନ ହେବାର ଆଶା ରହିଛି ଏବଂ 17 ଫେବୃଆରୀ ସୁଦ୍ଧା ଫଳାଫଳ ଘୋଷଣା କରାଯାଇପାରେ। 23 ଫେବୃଆରୀ ପୂର୍ବରୁ ହିଁ ନିର୍ବାଚନ ଆୟୋଗ ଉପରାଜ୍ୟପାଳଙ୍କୁ ନବନିର୍ବାଚିତ ବିଧାୟକଙ୍କ ତାଲିକା ପ୍ରଦାନ କରାଯିବ। ବିଧାନସଭାରେ ନବନିର୍ବାଚିତ ସଦସ୍ୟଙ୍କ ଶପଥ ଗ୍ରହଣ 23 ଫେବୃଆରୀରେ ହୋଇଯିବ। ପରବର୍ତ୍ତୀ ଖବର, ଆସନ୍ତା 6 ତାରିଖରେ ରାଜରାସ୍ତାକୁ ଓହ୍ଲାଇବ ବିଜେଡି। ଅନିୟନ୍ତ୍ରିତ ଦରଦାମ ବୃଦ୍ଧିକୁ ନେଇ ରାଜରାସ୍ତାରେ ସରକାରଙ୍କୁ ଜବାବ ମାଗିବ ବିଜେଡି। ସରକାରଙ୍କ ବିରୋଧରେ ଗର୍ଜିବ। ପରବର୍ତ୍ତୀ ଖବର, ଓଡ଼ିଶାରେ ନିର୍ମାଣ ହେବ ଗ୍ରାଣ୍ଡ ରିଙ୍ଗ ରୋଡ୍। 2600 କିଲୋମିଟର ଗ୍ରାଣ୍ଡ ରିଙ୍ଗ ରୋଡ୍ ତିଆରି ପାଇଁ ସରକାରଙ୍କ ଯୋଜନା ରହିଛି ବୋଲି ପୂର୍ତ୍ତମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ ସୂଚନା ଦେଇଛନ୍ତି। ଆପଣମାନେ ଏହି ଭିଡ଼ିଓଟିକୁ ସମ୍ପୂର୍ଣ୍ଣ ଭାବେ ଦେଖିଥିବାରୁ ଆପଣଙ୍କୁ ମୋର ବହୁତ ବହୁତ ଧନ୍ୟବାଦ।